କାନୁ କଳା ବରଣ, ଆଗୋ କଳା କାନୁ କଳା ବରଣ। ହେରେ ଗୋପପୁର ତୁମେ ଉଦିଆ ଜନ ମା, କଳା କାନୁ କଳା ବରଣ। ମାମୁ। ଓଏ! ଇ ମାନେ କାଣା ଦିନେ କରିଛନ୍ ଜାନିଛ ମାମୁ? କାଣା କରିଥିଲେ? ଆଗୋ ରୋଷରେ ରୋଷେଇ ମନକୁ ଭୁଲେଇ। ଓଏ! ଏ ତୁମେ ରାସ କରୁଥିଲ ନନ୍ଦ ନନ୍ଦନ ଗୋ, କଳା କାନୁ କଳା ବରଣ। ଗୋପପୁର ତୁମେ ଉଦିଆ ଜନ ମା, କଳା କାନୁ କଳା ବରଣ। ମାମୁ। ହଁ। କେଁ ଦିନେ ହେଇଥିଲ ବୁଝୁନ ଆର୍ କହୁଛୁଁ। ବେଶ, ବେଶ। ଆଗୋ ଯେଉଁ ଦିନେ ରଜବତୀ ହେଲି ଗୋ ମୁଇଁ ଶ୍ରୀପତି। ହଁ? ଯେନ୍ ଦିନ ରଜବତୀ ହେନି ଯେ, ହଁ, ହଁ। ଯେଉଁ ଦିନ ହେନି ରଜବତୀ, ଶୁଣ ଗୋ ଶ୍ରୀପତି। ଓ, ଶ୍ରୀପତି ବଲ ଗା। ହଏ, ଆମେ କାକା ମେ। ହଁ, ମୁଇଁ ଭାଇ ଛେଲ ପେଠି ବଏଲା ଗା। ଛେଲ ପେଠି ନି ବୋଲେ ମେରିଆ। ହଁ, ହଁ, ହଁ। ଆଗୋ ଯେଉଁ ଦିନେ ରଜବତୀ, ଶୁଣ ଗୋ ଶ୍ରୀପତି। ଏଇ! ମାମୁ, ହଁ। ଇ ଅସ୍କଟିଆ କଥା କହବାକେ ମତେ ଟିକେ ପସନ୍ଦ ନାଇଁ। ହେଟା କେନ୍ ଲାଜେ ହଉଛୁ ଗୋ? ଏ ମା, କହିଦୁ ବୋଲେ ଭଲ, ଆମେ କେଭେ ବି ହେଇଛୁ ମୁହଁଟା କହ ତ। କାଣା? ହେଟା। ନି କହ ମତେ କେନ୍ତା ମା ଗୋ। ଇ ବା କେନ୍ତା କରି ନି ହେଲେ ଆମେ ଜାନମୁ? କାଣା? ତମେ କେନ୍ ଦିନ ହେଇଥିଲ? ଗୁଟେ ଘରକେ ଟୁକେଲ ଦେଖି ଗଲେ ଲୋକ୍, ହଁ। ନା ଗାଁ ଦେସନ୍ କି ନି? ହଁ। କେନ୍ ଦିନ ଜନ୍ମ ହେଇଥିଲା, କେନ୍ ଦିନ କର୍ମ ହେଇଥିଲା, ଦିନ ବାର ନି ଦିଅନ୍? ଆଗୋ ଯେଉଁ ଦିନେ ରଜବତୀ, ଶୁଣ ଗୋ ଶ୍ରୀପତି, ଆଗୋ ବୈଶାଖ ମାସ ଶୁକ୍ଳ ପକ୍ଷରେ, ହଁ। ରନ୍ଦ୍ର ନାମରେ ଥିଲା କରଣ ଗୋ, କଳା କାନୁ କଳା ବରଣ। ଗୋପପୁର ତୁମେ ଉଦିଆ ଜନ ମା, କଳା କାନୁ କଳା ବରଣ। ହଁ। ଯଦି ବି ହେଇଛ, ହଁ। ଯଦି ବି ସେନ୍ତା ହିସାବେ ଅଛ, ହଁ, ହଁ। କେ ଫେର୍ କେନ୍ତା କେନ୍ତାଟା ପିନ୍ଧିଛ ବୁଝ। ବେଶ, ବେଶ, ସେଟା ବି କହବାକେ ପଡ଼ବା। ମାମୁ, ଆଗୋ ଗଙ୍ଗା ଯମୁନା ଯେ ତ୍ରିବେଣୀ, ହଁ। ସେମାନେ ମୋ ପାପ ନାଶିନୀ। ଆଚ୍ଛା, ଆଚ୍ଛା। ଆଗୋ ଛଅ ଦନ୍ତ ତିନି ଲତା ଦୁଇ ବିଶ୍ୟା। ହଁ। ହେଲେ ବୁଧବାର କଲି ଅଙ୍ଗ ମର୍ଦ୍ଦନ ଗୋ, କଳା କାନୁ କଳା ବରଣ। ଗୋପପୁର ତୁମେ ଉଦିଆ ଜନ ମା, କଳା କାନୁ କଳା ବରଣ। ଯଦି ବି ହେନ୍ତା ହେଇଥିବ, ହଁ। ବୋଲେ କିଏ କିଏ ତମକେ, ତାମାନେ କାଣା ତମେ ଜାନିଛ ମାମୁ? ହଁ। କି ଗୁଟେ ବସ୍ତ୍ର ଦେଲା, ହଁ। କି ଗୁଟେ ଚୁଡ଼ି ଦେଲା, ହଁ। ବୋଲେ ଏନ୍ତା ହେବାର ତ କାଣା ହେସି ତମେ ଜାନିଛ ମାମୁ? କାଣା ହେସି? ଏନ୍ତାଟା ନି ପିନ୍ଧଲେ ସେଟା ଅଶୁଭ ଗୋ ମାମୁ। ହଁ, ହଁ, ହଁ। ହେବାର ଦିନ ତ। ହଁ। ନି ହେଲେ ତ କଟି ଯାଇଥିସା ଯେତେ ଦିନ ହେବାର ବୋଲ ତ। ବେଶ, ବେଶ, ବେଶ। ମାମୁ। ଆଗୋ ଦୃଶାଳ ଦୁର୍ବାସା ହୋଇନ ଏକ ଗୋ, ଆନି ମତେ ଦେଲେଟି ବସ୍ତ୍ର। ଆଗୋ ମାଛି କାଛି ହୋଇ ଧର୍ମ କର୍ମ ସେହି। ଆଗୋ ମାଛି କାଛି ହୋଇ ଧର୍ମ କର୍ମ ସେହି। ହଁ। କି ମତେ ସୁନାର ଚୁଡ଼ି ଦେଲେ ଅରୁଣ ଗୋ, କଳା କାନୁ କଳା ବରଣ। ଗୋପପୁର ତୁମେ ଉଦିଆ ଜନ ମା, କଳା କାନୁ କଳା ବରଣ। ଆଗୋ ଯଦି ତୁମର ମନେ ଅଛି ଅବିଶ୍ୱାସ, ହଁ। ରାଧାର ସାମର୍ଥ୍ୟ ଯାଇ ଦେଖିବ। ବାସ୍। ଆଗୋ ଦେଲି ମୁଁ ବୁଝାଇ ପୁରାଣ ଫିଟେଇ। ହେଲେ ଗୀତା ଉଗ୍ରସେନ କରେ ରଞ୍ଜନ ଗୋ, କଳା କାନୁ କଳା ବରଣ। ଗୋପପୁର ତୁମେ ଉଦିଆ ଜନ ମା, କଳା କାନୁ କଳା ବରଣ। ନାଇଁ, ନାଇଁ, ହେଲା ବୋଲଛେ। ହଁ, କେନ୍ଟା ବାକି ରହେଲା କହ, ହେନ୍ତାଲେ କହିଦେମି ନା ଗୋ ମା। ନାଇଁ ଗୋ, ହେଲା ଯେ ସଖା, ହଁ। ଦୂତୀକେ କେନ୍ତା କେନ୍ତା କର୍ମା ନ କେଁ? ନାଇଁ, ନାଇଁ। ହାଁ? ସମୟ ହେଲାନ ସଖା। ହେଟା ତ କହୁଛେଁ। ଦୂତୀକେ ଟିକେ କେନ୍ତା କେନ୍ତା କରି ଭୁରତୁ ଯେ ମୋର୍ ମାଇ ଘରକେ ଯିବି। ଭୁରତାମା ତ ବୋଲଛେ, ଆର୍ କାଁ ସେ ବୋଲଛେ ମୁଁ? ହଏ, ହଏ, ହଏ। ହଁ। କାଣା ବୋଇଲ? ନି, କିଛି ନି, ଆମେ କିଛି ନି କହବାର୍। ଆଗୋ ଦୂତୀ ସହି ଗୋ ଗେହ୍ଲେଇ ମୋର, ଘା ବୁଝାଇ କହେବୁ ମାଇକେ ମୋର। ରସବତୀ ରସଗରା ନାଇଁ ପଡୁଛେ ଝୁମୁରା, ରସବତୀ ରସଗରା ନାଇଁ ପଡୁଛେ ଝୁମୁରା, ହେ ଗଲାର ମାଲିକେ ମୋର। ଆହା, ଆଗୋ, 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 ଦେଖିଆ, ଦେଖିଆ। ପିଲାର ଆଁଖ୍ କାନ୍‌କେ ଦେଖ, ତାର୍ ପୁରା ଖୋଚୋ ଖାଚୋ ହେଇଗଲା। ଏ ମା, ହାଁ? ଖୋଚୋ ଖାଚୋ ବୋଲସୁ କାଁ ରେ ମେରିଆ? କାଣା ସେ? ହେ, କେଡ଼େ ଟୁମଟୁମା ଗାଲ୍ ହେଇଛେ ଆରୁ। ଆଁଖ୍ କାନ୍ ଘିଚି ନେଇଛେ, ଖୋଚୋ ଖାଚୋ ହେଇଗଲା ନ। ଆଗୋ ଦୂତୀ ସହି ଗୋ ଗେହ୍ଲେଇ ମୋର, ବୁଝାଇ କହିବ ମାଇକେ ମୋର। ରସବତୀ ରସଗରା ନାଇଁ ପଡୁଛେ ଝୁମୁରା, ରସବତୀ ରସଗରା ନାଇଁ ପଡୁଛେ ଝୁମୁରା, ଗଲାର ମାଲିକେ ମୋର। କଲା କାନୁ ଗୋ ବଇଁଶୀ ଧରି, ତୁଇ ରାଧା ରାଧା ବୋଲି ଯିବୁ ନ ମରି। କଲା କାନୁ ଗୋ ବଇଁଶୀ ଧରି, ତୁଇ ରାଧା ରାଧା ବୋଲି ଯିବୁ ନ ମରି। ଏତ୍କି ବେଲୁ କାଲିଆ ହେଲ ତିରି ରସିଆ, ଏତ୍କି ବେଲୁ କାଲିଆ ହେଲ ତିରି ରସିଆ, ନନ୍ଦର ପୁଅ ତୁମେ ବଇଁଶୀ ଧରି। ଆଗୋ ଦୂତୀ ସହି ଗୋ ଗେହ୍ଲେଇ ମୋର, ଘା ବୁଝାଇ କହେବ ମାଇକେ ମୋର। ରସବତୀ ରସଗରା ନାଇଁ ପଡୁଛେ ଝୁମୁରା, ରସବତୀ ରସଗରା ନାଇଁ ପଡୁଛେ ଝୁମୁରା, ଗଲାର ମାଲିକେ ମୋର। ଆଗୋ ଦୂତୀ। ହଁ। ବାବା। ମୋର୍ ମନେ ମନେ ମୁଇଁ ଭାବୁଛେଁ, କାଣା? ମୋର୍ ମାଇ ଘର ଲାଗି ମୋର୍ ଆଖି ଝୁମୁରା ନାଇନ। ହଁ। ହେଲେ ମୁଇଁ ଯେନ୍ଟା ଭାବୁଛେଁ ହେନ୍ତା ହେତା ବୋଲେ। ବା କେନ୍ତା ହେତା ଯେ ଗୋ? ଯା, କେନ୍ତା ଗୁଟେ ତୁଇ ଫେର୍ ଲେହେଟିଆ ଭାବୁଛୁ କାଁ ବୋଲୁଛେଁ? ହଏ। ହଁ। ବେଲେ ତାକର୍ ନେ ସବୁ ଚାବି କାଠି ଅଛେ। ଓହୋ ହୋ। ହଏ, ହଏ। ହଏ, ହଏ। ଆଗୋ ସେ ରାନୀ ହେଲେ ମୁଇଁ ହେମି ରଜା, ଘା ହେଲେ ଗୋ ଦୂତୀ ବୁଝେଇ କହି ଯା। ଆଗୋ କଲା କାନୁ କଥା ମାନି ଯା, ମାନ୍ୟ ରେ ହେବ ଗୋ ମାଇ ଭଣଜା। କାଁ ବୋଇଲୁ, କାଁ ବୋଇଲୁ? ମେ ଭଞ୍ଜା। ମାଇ ଭଞ୍ଜା ତମର ଆଡ଼େ ନାଇଁ ଚଲବାର୍। ଆମର ଆଡ଼େ ଝକା ଝକ୍। ତମର ଆଡ଼େ କେନ୍ତା ଚଲୁଛେ? ମାଇ ଭଞ୍ଜା, କକା ଝିଆରୀ, କାକି ପୁତୁରା ସବୁ ଚଲୁଛେ। କଥା କହୁଛ, ଆମର ଆଡ଼େ ଝକା ଝକ୍ ଚଲଉଛୁ। କାଣା କେ ତମେ ମାଇ ଭଞ୍ଜା ବୋଲଛ ଯେ କେଜାନେ? କେନ୍ତା ଚଲସି କହ ତ ଟିକେ? କାଣା? କେନ୍ତା ଚଲୁଛେ ତମର ଇଆଡ଼େ? କହେବାକେ ପଡ଼ବା। ଆର୍ କେନି କହେବାକେ ପଡ଼ବା ସେ? ଆର୍ କେନ୍ତା ସେ ମୋର୍ କାକି ମୋର୍ ବୁଆକେ ରଖଲା? ନେ, ନେ ସେ ରେ। ଏ ହେ, ମା, ଏ କଥା ଶୁନ ଗୋ, ତାଲପାଲି ଗାଁର ଲୋ। ତାର୍ ବୁଆ ପରେ ତାର୍ କାକିକେ ପରେ ରଖିଛେ। ଦେଖୁଛ, ଏଟା କଥା ବୋଲି କଥା। ହେନ୍ତା ନେ ସେ ଗୋ। କେନ୍ତା ସେ ରଖିଛେ? ହେଟା ପୁଷୁଥିଲା ବୋଲୁଛେଁ। ତମର ଗାଁ ଥି ତମେ ବି ହେନ୍ତା ବୋଲଛ କାଁ? ଓଏ! ଆଗୋ ସେ ରାନୀ ହେଲେ ମୁଇଁ ହେମି ରଜା, ହେଲେ ଗୋ ଦୂତୀ ବୁଝେଇ କହି ଯା। ଆଗୋ କଲା କାନୁ କଥା ମାନି ଯା, ମାନ୍ୟ ରେ ହେବ ଗୋ ମାଇ ଭଣଜା। ଭାବି ଭାବି ବିନୋଦ ଲେଖିଛେ ଇ ପଦ। ଏହେ! ଭାବି ବିନୋଦ ଲେଖିଛେ ଇ ପଦ, ଚାଲ ଫିରି ଯିମା କଲା କହ୍ନେଇ। ଆଗୋ ଦୂତୀ ସହି ଗୋ ଗେହ୍ଲେଇ ମୋର, ଘା ବୁଝାଇ କହିବ ମାଇକେ ମୋର। ରସବତୀ ରସଗରା ନାଇଁ ପଡୁଛେ ଝୁମୁରା, ରସବତୀ ରସଗରା ନାଇଁ ପଡୁଛେ ଝୁମୁରା, ଗଲାର ମାଲିକେ ମୋର।